ສະບາຍດີທຸກຄົນ ສະຫວັດດີຄັບ ສະຫວັດດີພໍ່ແມ່ພີ່ນ້ອງທາງປະເທດໄທ ໝົດສູ່ຜູ້ສູ່ຄົນທີ່ເຂົ້າມາຮັບຊົມຄລິບຂອງຊ່ອງຄຸນພິມ. ທຸກຄົນ ບ່າວພິມເຄີຍທຳຄລິບກ່ຽວກັບຕຳຫຼວດທະຫານເມືອງໄທ ກໍຖືວ່າມາເຍອະແລ້ວທຸກຄົນ, ແຕ່ວ່າຄລິບນີ້ກໍຍັງຢຸດທຳບໍ່ໄດ້ທຸກຄົນ. ໄດ້ເຫັນແລ້ວກໍຮູ້ສຶກແບບ ຕ້ອງໄດ້ບອກເລີຍວ່າຄົນໄທໂຊກດີຫຼາຍທີ່ວ່າມີເຈົ້າໜ້າທີ່ຕຳຫຼວດທີ່ນິໄສດີແບບນີ້ ແລ້ວກໍພ້ອມທີ່ວ່າຈະຍື່ນມືເຂົ້າມາຊ່ວຍເຫຼືອພີ່ນ້ອງຊາວໄທຫຼາຍໆຄົນທີ່ວ່າຕົກຢູ່ໃນຊ່ວງລຳບາກນະທຸກຄົນ. ຄລິບນີ້ບ່າວພິມເຫັນແລ້ວກໍຮູ້ສຶກ ໂອ້ໂຫ ແບບນ້ຳຕາຄໍເລີຍທຸກຄົນ. ເກີດມາກໍນະ ບໍ່ເຄີຍຖືກຊ່ວຍແບບນີ້ເລີຍ. ໄດ້ເຫັນຄລິບແລ້ວກໍຮູ້ສຶກອິດສາທີ່ວ່າຄົນໄທ ເມືອງໄທມີຕຳຫຼວດດີໆ ເກັ່ງໆ ແບບນີ້ຄອຍຊ່ວຍເຫຼືອຢູ່ທຸກເວລານະທຸກຄົນ. ມື້ນີ້ເຮົາໄປເບິ່ງຜົນງານຂອງເຈົ້າໜ້າທີ່ຕຳຫຼວດສາຍຕວດທຸກຄົນ. ບ່າວພິມກໍບໍ່ຮູ້ດອກວ່າເຈົ້າໜ້າທີ່ຕຳຫຼວດສາຍຕວດຂອງເມືອງໄທມີໜ້າທີ່ທຳອະໄລກັນບ້າງນະທຸກຄົນ, ແຕ່ວ່າຄລິບທີ່ທຸກຄົນຈະໄດ້ເຫັນພ້ອມກັບບ່າວພິມນີ້ກໍອາດຈະເປັນຄລິບທີ່ວ່າເບິ່ງໄປແລ້ວອົມຍິ້ມໄປ, ເປັນຄລິບທີ່ກ່ຽວກັບຄວາມສຸກທຸກຄົນ. ໄປ ສຸກທາງໃຈ ມາທຸກຄົນ. ອີກຕື່ມຢ່າງໜຶ່ງນະ ນອກຈາກການຊ່ວຍເຫຼືອແລ້ວ ບ່າວພິມມັກທີ່ສຸດທຸກຄົນ ເລີ່ມຕົ້ນໂດຍຄລິບທີ່ຄວາມເທ່ຂອງຕຳຫຼວດໄທທຸກຄົນ. ເບິ່ງຊຸດນີ້ແຫຼະ ພ້ອມກັບໜ້າກາກທີ່ວ່າປິດໜ້າເຕັມຍົດກັນເລີຍທຸກຄົນ. ເຊິ່ງວ່າເປັນຫຍັງທີ່ວ່າບ່າວພິມຢາກຈະມາໃຫ້ເບິ່ງ ກໍເພາະວ່າມັນງາມທຸກຄົນ, ເປັນຊຸດທີ່ວ່າໂຄດເທ່ກັນເລີຍນະ, ຊຸດຂອງຕຳຫຼວດເຈົ້າໜ້າທີ່ເມືອງໄທແຕ່ລະຊຸດທຸກຄົນ. ເທ່ມາກນີ້. ມາເລີ່ມອອກປະຕິບັດງານກັນເລີຍທຸກຄົນນະ. ມື້ນີ້ກໍຂໍນຳສະເໜີຄລິບຂອງຕຳຫຼວດສາຍຕວດທີ່ວ່າຄອຍຕວດຄວາມຫ່ວງໃຍໃສ່ໃຈຊ່ວຍເຫຼືອໃຫ້ກັບພີ່ນ້ອງຊາວໄທ ຢູ່ຕາມຈຸດຕ່າງໆ ທີ່ວ່າພີ່ໆເຂົາໄດ້ຂັບລົດໄປເຈີນະທຸກຄົນ. ບ່າວພິມຂໍອະນຸຍາດຄລິບຕົ້ນສະບັບຫຼາຍໆນະທຸກຄົນ, ເຊິ່ງວ່າບ່າວພິມກໍບໍ່ຈື່ເລີຍວ່າມີຄລິບຫຍັງແດ່, ຊື່ຊ່ອງຫຍັງແດ່. ຂໍໃຫ້ທຸກຄົນໄປຕິດຕາມຢູ່ໃນແອັບດຳກໍແລ້ວກັນ, ຂຽນເຂົ້າໄປວ່າຕຳຫຼວດສາຍຕວດ ແລ້ວຈະຂຶ້ນມາເຍອະເລີຍທຸກຄົນ. ນີ້ ຄລິບແລກທຸກຄົນ, ຄົນລຸງຄົນນີ້ນະ ເຂົາອາດຈະເປັນແບບຄົນທີ່ວ່າສ້າງຄວາມບັນເທີງ ຫຼືວ່າເປັນຄົນທີ່ສະຕິບໍ່ຄ່ອຍດີຫັ້ນແຫຼະ, ຢູ່ດີໆກໍມາຂໍຕັງພີ່ຕຳຫຼວດທຸກຄົນ ເອົາໄປຊື້ເຄື່ອງດື່ມຊູກຳລັງນະ, ໄປຊື້ເຄື່ອງດື່ມຊູກຳລັງ. ແຕ່ວ່າພີ່ຕຳຫຼວດເຂົາກໍບອກວ່າ ຖ້າວ່າຢາກໄດ້ຕັງຕ້ອງຮ້ອງເພງໃຫ້ຟັງກ່ອນ, ຮ້ອງເພງໃຫ້ຟັງກ່ອນ. ແລ້ວຫຼັງຈາກນັ້ນ ພີ່ເຂົາໃຈດີແຮງທຸກຄົນ, ຈົກຕັງໃຫ້ເລີຍ. ເຂົາກໍຖາມວ່າເຄື່ອງດື່ມຊູກຳລັງເທົ່າໃດ? ກໍປະມານ 20 ແຕ່ວ່າພີ່ຕຳຫຼວດເຂົາໃຫ້ 40 ບາດ ໄປເລີຍທຸກຄົນ, ດີໃຈແຮງ. ນີ້ຄືຄວາມໃຈດີຂອງຕຳຫຼວດເມືອງໄທທ່ານແລກ. ທຸກຄົນ ຕໍ່ມາ ນີ້ ອັນນີ້ກໍເປັນຈ່າໝວກທອງບໍນະ ທີ່ບ່າວພິມເຄີຍທຳຄລິບມາທຸກຄົນ. ເຂົາໄດ້ໄປເຈີກັບລົດກະບະຄັນໜຶ່ງທີ່ວ່າ ໂອ້ໂຫ ເສຍຢູ່ກາງທາງເລີຍທຸກຄົນ, ກາງຖະໜົນເລີຍ. ເຂົາກໍໄດ້ລວມເອົາຕຳຫຼວດທີ່ວ່າມາດ້ວຍກັນແຫຼະ, ລົດຍົນຂອງຕຳຫຼວດ ຊາດແບັດໃຫ້ທຸກຄົນ, ສະຕາດບໍ່ຕິດກໍຕ້ອງໄດ້ຊ່ວຍເຫຼືອ. ມັນເປັນສິ່ງຫຍັງທີ່ວ່າ ບ່າວພິມເກີດມາແລ້ວກະ ເອົາຕົງໆເລີຍ ຄົນຢູ່ບ້ານຂອງບ່າວພິມບໍ່ເຄີຍເຈີແບບນີ້ເລີຍ. ອັນນີ້ບ່າວພິມພູດຄວາມຈິງທຸກຄົນ. ພໍໄດ້ເຫັນພີ່ຕຳຫຼວດເມືອງໄທແລ້ວຮູ້ສຶກວ່າ ການຊ່ວຍເຫຼືອແຕ່ລະຄັ້ງນະທຸກຄົນ ເຂົາຊ່ວຍດ້ວຍໃຈຈິງ. ຕຳຫຼວດເມືອງໄທນີ້ທຸກຄົນ, ຂະໜາດວ່າລົດມໍເຕີໄຊຂອງໄວລຸ້ນຄົນໜຶ່ງນະ ເຂົາຕິດໂຄນແລ້ວໄປບໍ່ໄດ້, ພີ່ຕຳຫຼວດເຂົາກໍລົງລົດຂອງຕົວເອງມາເຂັນທ້າຍໃຫ້ ຈົນຜ່ານໂຄນນັ້ນໄປໄດ້ນະທຸກຄົນ. ຊ່ວຍທຸກຢ່າງຈິງທີ່ວ່າໄດ້ເຈີກັບຄວາມລຳບາກຢູ່ຕົງໜ້າ. ທຸກຄົນ ມາຕໍ່ກັນທີ່ຄລິບໜຶ່ງນີ້ ກໍຄຸນລຸງເຂົານັ່ງລົດເຂັນອອກມານອກຖະໜົນ, ພີ່ຕຳຫຼວດມາເຫັນກໍເລີຍຕ້ອງຈອດ, ຈອດແລ້ວຊ່ວຍເຂັນຄຸນລຸງເຂົ້າໄປໃນບ້ານນະ, ເພາະວ່າເປັນຖະໜົນທີ່ວ່າຄ່ອນຂ້າງທີ່ຈະອັນຕະລາຍຫຼາຍນະ, ກົວລົດຈະຊົນເກີດອຸບັດຕິເຫດ. ນີ້ ແລະຕໍ່ມາ ອັນນີ້ກໍທຳໃຫ້ໄວລຸ້ນສາມຄົນນີ້ ທັງຍິງທັງຊາຍຍິ້ມກັນບໍ່ຮຸບເລີຍ, ເພາະວ່າເຂົາເອົາລົດຊາເລັງໄປຂາຍຂອງນີ້ແຫຼະ ແລ້ວລົດເສຍກາງຖະໜົນທຸກຄົນ, ແລ້ວກໍມີຝົນຕົກລົງມາ. ພີ່ຕຳຫຼວດສອງທ່ານນີ້ເຂົ້າມາເຈີແລ້ວ ເຂົາກໍບອກວ່າດຽວຈະຊ່ວຍເຫຼືອເອງນະ, ໂບກລົດໃຫ້ ໃຫ້ລົດຈອດ ແລ້ວກໍເຂັນລົດຂ້າມທາງ. ເຂົາບອກວ່າໃຫ້ໄປຈອດແວະຫຼົບຝົນຢູ່ທີ່ປ້ຳນ້ຳມັນແຫ່ງໜຶ່ງ. ນີ້ ພີ່ຕຳຫຼວດເຂົາກໍເຂົ້າມາແລ້ວກໍຊ່ວຍເຄຍໃຫ້ທຸກຄົນ. ເຂົາວ່າຂໍໃຫ້ນ້ອງໆສາມຄົນນີ້ມາພັກຫຼົບຝົນກ່ອນໄດ້ໄໝ? ຄຸຍກັບເດັກປ້ຳ ຫຼືວ່າເຈົ້າຂອງປ້ຳນັ້ນແຫຼະ, ຄົນທີ່ຢູ່ໃນເຫດການນະທຸກຄົນ. ກໍຖືວ່າເປັນຄວາມໃຈດີສຸດໆຂອງພີ່ຕຳຫຼວດເມືອງໄທນະທຸກຄົນ. ຖືວ່ານ້ອງໆເຂົາກໍໄດ້ຫຼົບຢູ່ຈຸດທີ່ວ່າບໍ່ຖືກຝົນແລ້ວນະ, ລົດຊາເລັງກະເປກະເພກັນໄປ ກໍໄດ້ຈອດຢູ່ຂ້າງທາງນະທຸກຄົນ. ນີ້ຄືຄວາມດີຂອງຕຳຫຼວດຈິງໆນະ ທີ່ວ່າເຂົາຊ່ວຍ ເຈີທຸກເຫດການ ເຂົາກໍຕ້ອງຊ່ວຍທຸກເຫດການແທ້ໆນະທຸກຄົນ. ເຫັນຫຍັງ ເຫັນໄປແລ້ວກໍຮູ້ສຶກແບບອົມຍິ້ມມາ. ແລ້ວຄົນຕ່າງຊາດລາວທຸກຄົນ ຄົນຕ່າງດ້າວນະ ນີ້ກໍຄືຄົນພະມ້າ ເຂົາໄປເຈີແບບ ຄົນພະມ້າຄົນໜຶ່ງໄປນອນຢູ່ໃນສວນຂອງປະຊາຊົນນະທຸກຄົນ ແລ້ວກໍຖືກຮັບແຈ້ງ. ແຕ່ພີ່ຕຳຫຼວດເຂົາກໍສື່ສານບໍ່ເຂົ້າໃຈ ເພາະວ່າເວົ້າພາສາພະມ້າບໍ່ໄດ້ທຸກຄົນ. ເຂົາເກັ່ງນະ ເຂົາໃຊ້ Google ແປພາສາທຸກຄົນ. ພູດພາສາໄທ ແລ້ວກໍແປອອກມາເປັນພາສາພະມ້າໃຫ້ກັບຄົນພະມ້າຟັງ ວ່າຈຸດນີ້ບໍ່ໃຫ້ຄົນອື່ນມານອນ ເພາະວ່າເປັນທີ່ສ່ວນບຸກຄົນ ໃຫ້ອອກໄປ ເພາະວ່າຊາວບ້ານເຂົາຕົກໃຈນະທຸກຄົນ. ຕໍ່ມາອີກທຸກຄົນ ນີ້ກໍບ່າວພິມເຫັນທີແລກຄິດວ່າຕຳຫຼວດເຂົາຈະມາຕວດຍຶດລົດນະທຸກຄົນ ທີ່ຈິງລະບໍ່ແມ່ນ. ໂຄງການນີ້ດີແຮງ ເຂົາມາຕວດວ່າລົດຂອງປະຊາຊົນນີ້ລືມກຸນແຈໄວ້ ສຽບໄວ້ໃນລົດຫຼືບໍ່ ຖ້າວ່າສຽບກໍຕ້ອງຖອດອອກເພື່ອຄວາມປອດໄພ. ຕໍ່ມາທຸກຄົນ ອັນນີ້ບ່າວພິມເຫັນແລ້ວສະດຸດຕາ ຢາກຈະມາຖາມວ່າຊຸດຕຳຫຼວດຂອງເມືອງໄທຊຸດນີ້ຄືຕຳຫຼວດອະໄລທຸກຄົນ? ໂຄດເທ່. ສະຫຼັບກັນ ຂໍນອກເລື່ອງໜ້ອຍໜຶ່ງທຸກຄົນ ໂຄດເທ່ນະທຸກຄົນ. ອັນນີ້ເຂົາຮຽກວ່າຕຳຫຼວດອະໄລອະ? ເທ່ມາກ. ແລ້ວກໍຍັງມີຊຸດຕໍ່ໄປອີກທຸກຄົນ ນີ້ ອັນນີ້ກໍຕຳຫຼວດສາຍຕວດໃຊ່ໄໝທຸກຄົນ ຫຼືວ່າຕຳຫຼວດທາງດ່ວນ? ເຂົາທຳກິດຈະກຳອະໄລສັກຢ່າງນີ້ແຫຼະ ແຕ່ວ່າເປັນງານທີ່ຄ່ອນຂ້າງໃຫຍ່ເລີຍທຸກຄົນ. ເມື່ອກີ້ກໍເຫັນໃສ່ມໍເຕີໄຊຕວດ ແຕ່ວ່າອັນນີ້ເຂົາໃສ່ລົດຍົນນະ ຫຼືວ່າເຂົາຮຽກວ່າຕຳຫຼວດຈະລາຈອນບໍ ແມ່ນບໍທຸກຄົນ ຫຼືວ່າສາຍຕວດຄືກັນ? ຕໍ່ມາ ດຶກດື່ນທ່ຽງຄືນແລ້ວເຈີໄວລຸ້ນຄົນໜຶ່ງຍ່າງເດີນກັບບ້ານຢູ່ຂ້າງທາງທຸກຄົນ. ຕຳຫຼວດເຂົາມາເຫັນ ເຂົາກໍຖາມວ່າ ໜູຈະໄປໄໜ? ເຂົາບອກວ່າເຂົາຈະເດີນກັບບ້ານໄປອີກຕື່ມຈຸດໜຶ່ງ ກໍຖືວ່າໄກພໍສົມຄວນ. ພີ່ຕຳຫຼວດເຂົາກໍບອກວ່າ ດຽວພີ່ໄປສົ່ງນະ ໄປສົ່ງ. ນີ້ທຸກຄົນ ໄປສົ່ງຈິງໆນະ. ໃຫ້ຕຳຫຼວດທ່ານໜຶ່ງລົງລົດກ່ອນ ແລ້ວກໍເອົາໄວລຸ້ນຄົນນີ້ໄປສົ່ງເຖິງບ້ານເລີຍທຸກຄົນ. ມັນເປັນຫຍັງທີ່ວ່າເບິ່ງແລ້ວອົມຍິ້ມນະທຸກຄົນ ເຫັນບໍ່? ພີ່ຕຳຫຼວດເຂົາກໍຂັບໄປສົ່ງເຖິງບ້ານຈິງໆນະທຸກຄົນ. ນີ້ ມາຈອດຢູ່ໜ້າບ້ານກັນເລີຍແຫຼະ ກັບໄວລຸ້ນຄົນນີ້ກໍຂອບຄຸນມາກ. ຮູ້ສຶກແນວໃດທຸກຄົນ? ທຸກຄົນໄດ້ເຫັນຄລິບແບບນີ້ແລ້ວຮູ້ສຶກແນວໃດ? ໃນຄວາມຮູ້ສຶກຂອງບ່າວພິມນະທຸກຄົນ ມັນເປັນຫຍັງທີ່ເຮັດໃຫ້ເຮົາປອດໄພນະ. ເວລາເຮົາເຈີຕຳຫຼວດສວນທາງສວນເລນມາຊີ້ ເຮົາກໍຮູ້ສຶກປອດໄພນີ້. ແລະ ອີກຕື່ມທ່ານໜຶ່ງນະທຸກຄົນ ຕໍ່ມາກໍຄືແບບເຂົາເຈີຄົນເດີນຂ້າມຖະໜົນນະ ເປັນຄົນແກ່ເລີຍ ໜ້າຈະແມ່ນຄຸນປ້າ ເຂົາກຳລັງຈະເດີນຂ້າມຖະໜົນ ແຕ່ວ່າພີ່ຕຳຫຼວດເຂົ້າມາເຫັນ ແລ້ວລົງລົດນະ ພາຄຸນປ້າເດີນຂ້າມ ໂບກລົດໃຫ້ຢຸດ ພາຄຸນປ້າຂ້າມທາງແບບນີ້ເລີຍທຸກຄົນ. ທຸກສິ່ງທຸກຢ່າງນີ້ບໍ່ແມ່ນຄອນເທັນທີ່ວ່າຈັດສາກຂຶ້ນມານະທຸກຄົນ ນີ້ຄືຄວາມຈິງທີ່ວ່າພີ່ຕຳຫຼວດເຂົາຕວດແລ້ວໄປເຈີມາກັບຕົວ ແລ້ວກໍມີກ້ອງຢູ່ລົດນະ ເຂົາກໍຖ່າຍບັນທຶກພາບໄວ້ ແລ້ວກໍມາລົງໂຊຊຽວມີເດຍນີ້ທຸກຄົນ. ນີ້ເລີຍທຸກຄົນ ສິ່ງທີ່ວ່າບ່າວພິມບໍ່ຄິດວ່າຈະມີແທ້ທຸກຄົນ. ຕຳຫຼວດເຂົາຂັບລົດມາເຈີມໍເຕີໄຊຄັນໜຶ່ງທີ່ວ່າຈອດຢູ່ໜ້າບ້ານຂອງຕົວເອງແຫຼະ ແຕ່ວ່າເຂົາສຽບກຸນແຈຄາໄວ້ ແລ້ວເຂົາກໍຖາມຫາເຈົ້າຂອງບ້ານ ນີ້ ກໍມີຄຸນປ້າອອກມາທຸກຄົນ ເປັນເຈົ້າຂອງລົດຄັນນີ້. ຄຸນຕຳຫຼວດກໍບອກວ່າໃຫ້ເອົາກຸນແຈອອກຈາກລົດມໍເຕີໄຊ ເພາະສະນັ້ນຄຸນປ້າເຂົາກໍຮີບອອກມາ ເພາະວ່າລົດມັນຈະຫາຍນະທຸກຄົນ ຈະຖືກຂະໂມຍ. ໂອ້ໂຫ ແບບສາຍຕານີ້ແບບເຂົາກວດຕວດໄປຕະຫຼອດທາງເລີຍນະທຸກຄົນ ເຈີເຫດການຫຍັງທີ່ວ່າຜິດປົກກະຕິ ເຂົາກໍຈະຮີບບອກ ຮີບເຕືອນ ຮີບຊ່ວຍ. ແລະ ຄຸນລຸງທ່ານນີ້ເຂົາກໍເດີນເທົ້າເປົ່າກັບບ້ານ. ເຂົາບອກວ່າເສັ້ນທາງເສັ້ນນີ້ຈະມີລົດ 10 ລໍ້ເຍອະ ກົວວ່າຈະເກີດອັນຕະລາຍ ກໍຄືວ່າຈອດແລ້ວຖາມຄຸນລຸງ ແລ້ວອາສາໄປສົ່ງເຖິງທີ່ທຸກຄົນ. ແຕ່ລະຄລິບຢາກໃຫ້ຄົນໄດ້ເບິ່ງ ເຫັນໄປແລ້ວກໍອົມຍິ້ມໄປ. ນີ້ຄືຄວາມໃຈດີຂອງຕຳຫຼວດເມືອງໄທ. ໃຜວ່າບ່າວພິມທຳຄລິບແລ້ວອວຍ ອວຍ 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 ຢາກໃຫ້ຄົນໄດ້ເບິ່ງ. ຄລິບທີ່ວ່າເຂົາທຳອອກມານີ້ກະ ຖ່າຍອອກມານີ້ກະບົ່ງບອກຢູ່ແລ້ວວ່ານີ້ຄືສິ່ງທີ່ວ່າເກີດຂຶ້ນຈິງໃນປະເທດໄທ ທີ່ຕຳຫຼວດໄທເຂົາໄດ້ໄປເຈີ ແລ້ວຍື່ນມືເຂົ້າໄປຊ່ວຍປະຊາຊົນໂດຍແທ້. ໂອ້ ມາຍກອດ ທຸກຄົນ ເອົາຕົງໆນະ ຢູ່ບ້ານຂອງບ່າວພິມບໍ່ມີທຸກຄົນ ນ້ອຍສຸດທີ່ວ່າຈະເຫັນແບບນີ້. ຕັ້ງແຕ່ບ່າວພິມເກີດມາ ເອົາຕົງໆເລີຍ ບໍ່ເຄີຍເຫັນເລີຍ. ມາເຈີຄລິບຂອງເມືອງໄທ ຕຳຫຼວດເມືອງໄທ ແລ້ວກໍຮູ້ສຶກແບບປື້ມໃຈແທນນະ ຄົນໄທເກີດມາແລ້ວໂຊກດີຫຼາຍ. ຢາກຈະໄປຢູ່ເມືອງໄທນະທຸກຄົນ. ເຫັນຄລິບແບບນີ້ແລ້ວ ເຮົາກໍຮູ້ສຶກອຸ່ນໃຈ ເພາະວ່າຕຳຫຼວດສາຍຕວດເຂົາກໍຄອຍໃຫ້ການຊ່ວຍເຫຼືອຢູ່ຕະຫຼອດ ແລ້ວກໍອີກຕື່ມຕຳຫຼວດຫຼາຍໆທ່ານ ຫຼາຍໆນາຍ ຫຼາຍໆໜ່ວຍທີ່ວ່າເຂົາຄອຍໃຫ້ຄວາມຊ່ວຍເຫຼືອນະທຸກຄົນ. ອັນນີ້ກໍເປັນອີກຕື່ມສ່ວນໜຶ່ງນະທຸກຄົນ ຜູ້ໃດໄດ້ເຈີກັບຕົວຫຼືບໍ່ ທີ່ວ່າຖືກຊ່ວຍໂດຍເຈົ້າໜ້າທີ່ຕຳຫຼວດແບບນີ້ນະ ເວລາແບບເກີດອະໄລຢູ່ບົນທ້ອງຖະໜົນນະ ຮັບການຊ່ວຍເຫຼືອແບບນີ້ ຜູ້ໃດມີປະສົບການແບບນີ້ກໍຄອມເມັນບອກບ່າວພິມກັນໄດ້ທຸກຄົນນະ. ຂອບຄຸນຫຼາຍໆທຸກຄົນ ແລ້ວກໍຂໍໃຫ້ທຸກຄົນໂຊກດີນະ. ມື້ນີ້ກໍເອົາຄລິບແບບອົມຍິ້ມກັນໄປ ຊຸ່ມຊື່ນຫົວໃຈນະທຸກຄົນ. ຂອບຄຸນຫຼາຍໆ ເຈີກັນຄລິບພຸ່ງນີ້. ຂອບຄຸນເດີ.